ହେ ଗାଇଜ୍, ଆମର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସ୍ୱାଗତ କରୁଛେଁ। ଆଶା କରୁଛେଁ ସମସ୍ତେ ବଢ଼ିଆ ସେ ଥିବେ। ଆଉ ବାବୁ ଆଜି ଆସିଗଲାନ ସ୍କୁଲନୁ। ଆଜି ସଟରଡେ ହେ, ଇମାନଙ୍କର ତ ଅଫିସ୍ ଅଫ୍ ହେ। ବାବୁ ଆସିଗଲାନ ସ୍କୁଲନୁ। ଦେଖୁନ୍, ଖାଇ ଖୁଆ କି ସେ ଖାଉଛି ଲଲିପପ୍। ଗୋଲୁ, हाँ? क्या खा रहे हो? लॉलीपॉप। पापा क्या कर रहे हैं? चिकन। ତାର୍ ବାପା ବନଉଛନ୍, ତାର୍ ବାପା ବନଉଛନ୍ ଚିକେନ୍। ଚାଲୁନ୍ ଦେଖାବି। କହିଲେ ମୁଇଁ ଆଜି ଚିକେନ୍ ବନାବି ବୋଲିକିନା, ଆଉ ସେଟା ରାନ୍ଧୁଛନ୍। ଚାଲୁନ୍ ଦେଖଉଛେଁ। ଶୁଙ୍ଘି ଶୁଙ୍ଘିକିନା, ଶୁଙ୍ଘି ଶୁଙ୍ଘିକିନା ବନଉଛନ୍। ଆରେ ସେଣ୍ଟ ହେଲେ ଜାନବୁ ନା ମସଲା ତ। ଦେଖୁନ୍, ଆମେ ଭଲସେ ଦେଖୁଛୁଁ। ଚିକେନ୍ କଷା। କାଁ ବନଉଛ? ଚିକେନ୍ କଷା। ଦେଖ ଟିକେ। ପ୍ରୋସେସିଂରେ ଅଛି। ଆଉ 15 ମିନିଟ୍ ଲାଗିବ। ସୋ ଫାଇନାଲି ଦେଖୁନ୍, ଚିକେନ୍ କଷା ରେଡ଼ି ହେଇଗଲା। ଗାଇଜ୍, ଇଟା ଦେଖୁନ୍, ଇମାନେ ତାଙ୍କର ଅଫିସର ସାର୍ ଘରୁ ଗୁଟେ ଆଣିଥିଲେ ମିସିଙ୍ଗା ପତର। ଦେଖୁନ୍ କେତେ ଆଣିଛନ୍ ଯେ। ଏଟା ସବୁ ଧୁଇ ଧୁଆକି ଫ୍ୟାନ୍ରେ ଶୁଖେଇ ଦେଇଛେଁ। ଏଠି ଫ୍ୟାନ୍ ଚଲେଇ ଦେଇଛେଁ, କାହିଁକିନା ଖରାରେ ଶୁଖାବ ତ ପୁରା ଶୁଖିଯିସି ନା, ସେଥିଲାଗି ଫ୍ୟାନ୍ ଚଲେଇ ଦେଇଛେଁ। ଫ୍ୟାନ୍ରେ ଶୁଖେଇ ଦଉଛେଁ। ତାପରେ ସେ ତାକେ ପତର ଗୁରା ବାହାର କରିଦେବି ଆଉ ରଖିଦେବି ଡବା ଗୁଟେରେ, ବହୁତ କାମ ଆଏସି ନା। ଗାଇଜ୍, ଦେଖୁନ୍, ମୁଇଁ କଫି ବନେଇଛେଁ। ଠିକ୍ ନା, ଦେଖ ତ। ଓକେ, ଠିକ୍ ହେ। କାଁ ହେଲା? ଓ, ସାଉଣ୍ଡ କମେଇ। ଏ ମା, ପଡ଼ିଗଲି। ବାବୁ ଲାଗି ଇହାନେ ମୁଇଁ ବନେଇ ଦଉଛେଁ ମ୍ୟାଗି। ସେ କହେଲା ମ୍ୟାଗି ଖାଇବି ବୋଲି, ତ ଆଟା ନୁଡଲ୍ସ ଥିଲା ଗୁଟେ, ସେଟା ବନେଇ ଦେଇଛେଁ। ଗାଇସ୍, ସେଠି କାଁ କରୁଛୁ, କାଁ ପକରେ? ସେ ଟଗର ଗଛର ପତର ହେଇଛି, ଆକ୍ଚୁଆଲି ଏଇଟା ମିସିଙ୍ଗା ପତର ଅଛି, ବହୁତ ବଡ଼ ବଡ଼ ହେଇଛି। କାଁ କରବ? କାଁ ବନାବ ଏଇଟା? ମିକ୍ସଚର ନି? ତେଲ୍ ଥି ବନାବ ପରେ? ହଁ? କାଁ ତେଲ୍? ତ ତେଲ୍ ନାଁ ଦେ। Super oil. Super oil for no hair fall. For hair fall control. ହଁ? କାଁ ଅଛି? ବୁଲି ଗଲେ କେନ୍ତା କରବୁ? ଖରା ହଉଛେ ପରେ କେନ୍ତା ବୁଲି ଯିବୁ? ଖରା ହଉଛେ ପରେ କେନ୍ତା ବୁଲି ଯିବୁ? କେନ୍ତା ବୁଲି ଯିବୁ କହ? ପାନି ପିଉ ତୁ? ଆରେ କେନେ ବୁଲି ଯିବୁ କହ ସିନା? ଆରେ କେନେ? କେନେ ବୁଲି ଯିବୁ? କେନେ? ସାଇକେଲ ଚଲାବୁ? କେନେ ବୁଲି ଯିବୁ କହୁଛୁ? କେନେ ବୁଲି ଯିବୁ କହ ସିନା? ଜାଗା ନା ବତା, कहाँ बुलने जाना है? ତ ଫ୍ରେଣ୍ଡସ୍, ଦେଖୁନ୍, ସବୁ ତୁଲି ତୁଲାକି ରଖିଦେଲି, ସବୁ ପତର ବାହାର କରିକି ଦୁଇ ଡବା ହେଇଗଲା। ବାବୁ ତା ବାପା ସାଙ୍ଗେ ବୁଲିକି ଯାଉଛେ ଏଖେନ୍। ବାଏ। ଇହାଦେ ମୁଇଁ ସବୁ ବାସନ୍ ମାନେ ଧୁଇ ଦଉଛେଁ। ଆଜି ନାଇଁ ଧୁଇଥିଲି, ଆଜି ଖାଇ ସାରଲୁ କି ନାଇଁ ଧୁଇ, ବାବୁକେ ଶୁଆବାର୍ ଥିସି ନା, ତ ସାଙ୍ଗେ ସାଙ୍ଗେ ଖାଇକି ନା ଗଦେଇ ଗୁଦା ଦେସି ଆଉ ଶୁଏଇ ଦେସି ତାକେ। ତାପରେ ପଛେ ମାଜସି, 4-5 ବଜେ। ମୁଇଁ ଦେଖୁନ୍ ଏଟା ଫେସ୍ ପ୍ୟାକ୍ ରେଡ଼ି କରୁଛେଁ, ବେସନ, ଦହି ଆଉ ହଲ୍ଦି। ଆଉ ମୁଇଁ ଇଟା ବେସନ, ଦହି ଆଉ ହଲ୍ଦି ମିଶେଇଛେଁ, ସେଟା ମୁହେଁ ଟିକେ ଲଗେଇ ଦଉଛେଁ। ମତେ କେମିକାଲ୍ ଜିନିଷ୍ ମାନେ ଲଗାବାର୍ ଲାଗି ଗୁହେର୍ ଡର୍ ଲାଗ୍ସି, ଫେସ୍ରେ କାଣା କାଣା ବାହାରି ଯିବା ଲେଖେ ଲାଗ୍ସି। ସେଥିଲାଗି ମୁଇଁ ବେଶୀ ବାହାରର୍ ଜିନିଷ୍ କିଛି ନାଇଁ ଆପ୍ଲାଏ କରେଁ ଫେସ୍ରେ। ହେ ଗାଇସ୍, ତ ଇହାଦେ ସନ୍ଧ୍ୟାରେ ଆମେ ଆସିଛୁଁ ଟିକେ ବୁଲବାର୍ ଲାଗି ସିଟି କାର୍ଟ। ଭିତରେ ବହୁତ ଗରମ ଲାଗୁଥିଲା ଘରେ, ତ ଭାବଲୁ ଟିକେ ବୁଲି ବୁଲା ଆଏମା ବାହାରୁ ବୁଲିକିନା। ଆଉ କିଛି ତ ଏନ୍ତେ ଆନବାର୍ ନାଇଁ ଥାଇ, ବସ୍ ଏନ୍ତେ ବୁଲବାର୍ ଲାଗି ଯାଇଥିନୁ। ତାପରେ ଏଇଟା ଗନୁ ଆମେ ଡବଲ୍ ଡିଜ୍ କ୍ୟାଫେ, ଯେନ୍ଟା କି ଅଛେ ବୁଢ଼ା ରାଜାରେ। ଆଉ ଇନ ଟିକେ ପ୍ରାଇସ୍ ମାନେ ହାଇ ଅଛେ। ଆଉ ଏଇଟା ପହେଲା ଦେସନ୍ ଜୁସ୍, ତ ସେ ଜୁସ୍ ଟିକେ ଟିକେ ପିଇନୁ। ମିଟୁ, ପିଇବୁ କି? ପିଇବୁ? ଦେଖ, ଦେଖ। ସୋ, ଆମେ ବାବୁ ଲାଗି ଅର୍ଡ଼ର କରିଥିନୁ ପେଷ୍ଟ୍ରି, ଆଉ ଆମର୍ ଲାଗି ଅର୍ଡ଼ର କରିଥିନୁ ଇଟା କାଁ କହେସନ୍, ସ୍ୟାଣ୍ଡୱିଚ୍, ଆଉ ସେଥିରେ ଥିଲା ଫ୍ରେଞ୍ଚ ଫ୍ରାଏସ୍। ତ ବହୁତ ହି ଟେଷ୍ଟି ଥିଲା। ପ୍ରାଇସ୍ ହାଇ ଥିଲା ଯେ କାଁ ହେଲା, ବହୁତ ହି ଟେଷ୍ଟି ଲାଗୁଥିଲା ସବୁଟା। Bye bye. Dum dum dum. ଏଟା କେ ଶିଖେଇଛେ ଏଟା? କେ ଶିଖେଇଛେ? कुट कुट पारा। चिड़िया करती कुट कुट कुट, चिड़िया करती कुट कुट कुट, मुझको दे दो दो बिस्कुट, मुझसे खाऊंगी, कहाँ से उड़ूंगी, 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 फिर से उड़ जाऊंगी, उड़ जाऊंगी। Johnny, Johnny, yes papa, eating sugar, no papa, wearing watch, no papa, open your mouth, ha ha ha. Madam ଠିଆ ହେଇକି କରସନ୍ କି ବସିକି କରସନ୍? Open your mouth, ha ha ha. ହଁ। ଜନି ଜନି ଖାଇଗଲା ଅଛି। ଆରେ, ତମେ ତ ସଣ୍ଡେ। ଆଉ ରୋଲି ପୋଲି ଖାଇଗଲା ଅଛି। କିଛି ରୋଲି ପୋଲି ନିନ। ତମର ରୋଲି ପୋଲି କିଏ? ଆଉ ଟିଙ୍କଲ ଟିଙ୍କଲ ଖାଇଗଲା। ତମର ବୁକ୍ ଅଛି? ଏଇଠି ଖାଇଗଲା ଟିଙ୍କଲ ଟିଙ୍କଲ। ଏତେ ବି ଲେଖବୁ କେ? ସ୍କୁଲରେ କେନ୍ତା ଡାକସନ୍? ଆୟାନ୍ସ? କେନ୍ତା ଡାକସନ୍ କହ ତ? ଆୟାନ୍ସ। ହେନ୍ତା ଜୋର ସେ ନି କହନ୍, ଧୀରେ କହନ୍। ହେନ୍ତା କହେସନ୍, ଆୟାନ୍ସ କହେସନ୍। ଆଉ ଜୋର ସେ ଆୟାନ୍ସ ନି କହନ୍। आयांश पटेल, पापा आ गए। ଯେ ମ୍ୟାଡ଼ାମ କେନ୍ତା କହେସନ୍ କହ? ବାଟଥି ବୋରିକିନି ନେଇଯିବି ଆଉ ଜଙ୍ଗଲରେ ଛାଡ଼ିଦେବି। ବାସ୍ତା କି ବସ୍ତା? ବସ୍ତା। ବାସ୍ତା କେନ୍ତା କହୁଛୁ? ଏଠି ବାୟାକେ, ଏଠି ବାୟାକେ ଏଠି ମାରିଦେବି। ବାବୁ, ମୁଇଁ ଶୋଉଛେଁ, good night. Bye bye. Bye bye.